我没有了，我接到了赔了我十块钱，我心里的叫，说哎呀，我的要赔哦，今天不然要了，哎呀，够赚了，对不对？好，今天要了，麻烦你，哎，那算了，算了呗，够多少了？绝对不拿了呗，绝对不拿了。哦，绝对不拿了，追了得嘛，我哥，我没有了。不要了，说嘛，干了，咱刚说不要，爸妈阿姆哥，好的，干了，干了咱刚要的呢，让你呢，估计别得拿包的，好，阿姆哥来，你哥。 没弄阿公过来摸，叫俺三妹在那挨骂哎，喏，没弄别人压的，别别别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 
바로 미마야. 이 세땡카야, 누땡카야. 꿈시루한 유자라베. 최단자에노 뺨뺏어하마. 나로가 나로가 따온 보라고. 알아, 시험에 별에 좀 아띠네. 나베메 좀 하루 신샤 바리 룩사하네. 세만이라고. 에이, 세땡 룩룩쪼쪼 오마 도이라. 밤마 오마 띠. 뭐 하고 봐, 미마. 니 세창가 오마 뼈자라마. 시험에 딜로 이베. 我们今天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 我们
ကျွန်တော်ကတော့ငါတို့အားလုံးခံခန်းနေရတာပဲအတရားကြီးရိုက်ခိုင်းတယ်ဒီကောင်းနေနောက်ဆိုချိတက်ပါသွားလိမ့်မယ်ခေါင်းပေါ့ဘူးဒါဆိုငါတို့ပါငါတို့ပါမဖမ်းလို့ပါလေနေချိုင်မျက်နှာကြည့်တော့တော်လန်တွန်းလန်တိုက်ခိုက်နေတဲ့တော်လန်ရဲ့အဖွဲခေါင်းဆောင်တွေ့အောင်ဆရာမယ်ပြီးသူတက်ခဲဝင်မယ်တော်လန်ကဘာဖြစ်ခိုင်းယူမယ်ဘယ်လိုလိုက်မလိုက်ဘူးဒါပဲပြောဖမ်းမယ်ဖမ်းမယ်ဖမ်းမယ်
你嘛，我你老娘话，你嘛把老娘弄。小娘哪里？小娘的嘛，这么细的了，天要天嘛。你嘛，你嘛这么条件的呀？你看路摆哪，不路宽嘛的。你嘛话，俺那阿达对了的，我七弟舅的细的嘛，哎，七弟舅的十不多，阿路弄的呀的，你话。那来阿达，我你把我老娘嘛的跳，他把这还细没听到啥？Thank you.
အသားမင်းတော်ရကွာဒီတိုင်းသာဆက်ကြိုးစားနော်ငါနေရာကိုမင်းကိုလွှဲပေးဖို့အချိန်တန်ပါပြီကွာတန်ပါနော်ပါဦးခါမီးတယ်ပေါ့အခုခါတို့လုံးမေးချင်တာပါကျွန်တော်ဗျာဘယ်လိုပုံနဲ့တည်ခဲ့ရလဲပါအေးမင်းမမွားအကူတယောက်ရှိသူ့နာမည်ဘာခဲ့တယ်မင်းဖေရလေယာလုပ်ငန်းတွေမကောင်းတော့ချစ်ဒီကျူပြန်မဆက်နိုင်ချစ်ဒီကလေရီယာရီအိမ်ကြီးအကုန်လုံးပိန်ဒါနဲ့သူငါရှိထွက်လာလမ်းမှာဓမြတွေနဲ့တွေ့တနတ်တန်ရနဲ့ဆုံးလာသွားခဲ့ကိုယ်အခုကျွန်တော်ပဲပဲတဲ့ကျေးဇူးများတင်ပါတယ်ကျွန်တော်ကိုယ်လေကျွန်တော်တွေ့အောင်ရှာမယ်ကျွန်တော်အဖေကိုတတ်သွားတဲ့လူလေကျွန်တော်မတွေ့တွေ့အောင်ရှာပြီးတော့သူ့လက်စားပြန်ချင်ရမယ်ဆုံးတဲ့စိတ်ချပါပါကျွန်တော်မှာဘာတင်ထားတဲ့ပညာတွေရှိပါတယ်ကျွန်တော်ရှာမယ်ပြပါဒီဘောကရှာလဲရှာတာပေါ့ဒါပဲဘိုင်းနဲ့ပတ်သက်ပြီးမင်းကိုသက်လုံကောင်းအမြဲလေ့ကျင့်နေဘူးတော့လူတယ်တော့ဆက်ကြပါပါကျွန်တော်အဖေတွေ့ကျွန်တော်ရဲ့ကုက္ကံပညာရဲ့အားလုံးဟာလေ့ကျင့်မှုအများကြီးရှိနေပါကိုရှာတော့တက်ချင်တယ်ရှာမှာမတိုင်မင်းအကူကိုလည်းတွေ့အောင်ရှာမင်းအဖေကိုတတ်ခဲ့ဘူမိုးကျူအဖွဲ့ကိုလည်းတွေ့အောင်ရှာတွေ့ရင်ရဲအဖွဲ့ကိုတလင်းပူငါရှိကိုအကြောင်းကြားလိုက်တော့ပါမယူရဲဆန်ကတော့မလုပ်ပါနဲ့ငါတားရေနော်ဟုတ်ကဲ့ပါပါအဖပြောတဲ့စကားကိုကျွန်တော်နားထောင်ပါမယ်ကျွန်တော်မလိုက်ရမစမ်းတော့ဘူးသူတို့အဖွဲ့ကိုတွေ့ရတယ်ကျွန်တော်ဖားရှိကိုကြောင်းရပါမယ်ပြီးတော့ဖားနဲ့ကျွန်တော်လည်းဆက်သွယ်မပြောင်းလဲကျွန်တော်နေပါမယ်ဟေးဒါဆိုရင်မင်းခྱི་ထွက်ဖို့အစီအစဉ်လေးလုပ်တော့မင်းနဲ့အဖို့တယောက်ခေါ်သွားဖို့လေလူလိုက်မယ်နော်ဆက်ချပါကျွန်တော်လည်းမသွားပါဘူးဆော်ထက်ကမောင်ရောကျွန်တော်ခေါ်သွားပါမယ်ဒီဘွယ်မှာငါသားကခေါင်းဆောင်တင်တယ်ဒါပေမဲ့ကွာမင်းတို့အဖွဲ့တွေကမကျေနပ်တဲ့လူရှိငါသားနဲ့လက်ရည်စမ်းနိုင်ငါခွင့်ပြုဟေးလက်ရည်စမ်းလို့နိုင်တဲ့ကောင်ကိုငါခေါင်းဆောင်ခတ်မယ်မင်းတို့ကျေနပ်ဒါဆိုရင်ပွဲစWhat?
တယ်ဘလောက်ဆိုမင်းတို့ရေချင်မင်းတို့သိနော်ကျင်းတ်ပြီဒီနေ့ကစပြီငါသားဓာပကဲကိုခေါင်းဆောင်ဖြစ်တင်လိုက်ဟာဖွဲ့သားတွေအားလုံးကိုရင်ရင်ညွန့်ညွန့်တယ်စီယုံပြီးတော့ငါသားအဖေတောင်ယူလိုက်ပြီဟုတ်လားစစ်ကြပါဘယ်သားရစေတယ်ဖြစ်ဖြစ်စေချင်တဲ့တိုင်းတပြောင်းကြိုးစားပါဦး ခရီး ခရီး ကဲ ဘာလဲ ဒါပြလိုက်ပါရွာလေးပြန်မှာစကားချနေတယ်လေအားငါတိလို့မင်းတို့လာပြောတာကွာဟာဒါဆိုရင်မကီးထွက်မှုပြင်တော့ကဲပါဘာရှိမင်းကတိကြနေတော့တိကြပါလေကွာမမတိကြမှနေပါအဲ့ဒါဆိုရင်ဘာလို့မဖက်မနေကစားပြီးခေးစားတွေ့မယ်မင်းမလိုက်ခင်အေးလိုက်ပါကွာပြောချင်တဲ့တိုင်းပြောဖို့ပြရပေးပြောပြီးရတော့ပြောခွက်လို့ပါကွာဖျက်လေဖျက်နေတဲ့တင်ပြောင်းပဲရှိတာပဲဖျက်ဖျက်တော့ကြိုက်တော့ပြောပါတော့ခွက်လို့ပြီးတော့ဖျက်နော်သာငါသာလေပါအရင်မဟုတ်ပေါ့ကွာကျွန်တော်ဖြေသားရင်မဟုတ်ဖြေရလေဗျာဘာရှောက်ပြန်လဲဖြေရလေကျွန်တော်ဖြေသားရင်မှာအဖေမှာတားတော့တတိယပဲရှိတာလေဘာရှောက်ပြန်ရလေဖြေရလေပြုတ်ပါလေမဟုတ်ဘူးတားရင်မဟုတ်ဖြေပြောပြတာတော်ထမကွာလုံခဲ့တဲ့ဆယ်လောက်ကတပန်းရူဖေးတမြတိုက်ခဲ့အဲ့ဒီမှာကွာမလွဲတာလို့တာဖေးဖေးပြစ်တာကြီးလိုက်တဲ့တာတာဖေးဖေးကိုနာတဲ့အတွက်ငါသားလေးဖေးခေါ်လာလို့ခုလို့ကျွေးဝေးဆောက်ဆောက်ထားရပါဖိတ်နာမှာထားရပါတာရေယုံမှာဒါကျွန်မအဖေဆိုတော့ဒီတိောက်ပဲရှိတာဖိတ်ရပါပြုတ်ပါလေတော့ဖိတ်ရဟုတ်ကျွန်တော်ယုံမှာတာရေဖိတ်လေဒီမှာကြာကြာနေရတော့မလည်းမဟုတ်ပါဘူးကွာအဲ့ဒီတော့လူလေးမှညီလေးတယောက်ရှိသေးတယ်ကွာတကယ်ညီလေးကိုလည်းမသာတွတ်တွတ်ရှာပါပြီးတော့ဒီမှာရှိတဲ့ပစ္စည်းတွေအာဟာဟာလို့ပါလိရှိသွားလူအပ်တဲ့နေရာမှာအသုံးချဖို့ကွာလေညီလေးတယောက်ရှာနော်ကြည့်ပြောရလားတကယ်ပြောရတာရေအစိုးရတော့ဖျက်ချလို့ဖျက်ရင်ပေါ့ဟုတ်ဘူးတာမဟုတ်
ตาเป็นสิเด้อจนเอาเพียวพิตะเกราบ่เอาแต่ตามันไปดันตะเลยอ่ะล่ะกว่า ကျွန်တော်အခုလိုလူလာမြောက်တယ်အထိကျွေးပွေးဆောက်ရှောက်ခဲ့တယ်ပညာရည်တိမ်ပေးခဲ့တယ်အဲ့လိုကျေးဇူးတရားလေးကြောင့်ကျွန်တော်ရဲ့အဖေကိုတတ်တဲ့လူပေါ်ကျွန်တော်တတ်ချင်ပေမဲ့အဖေကကျွန်တော့ရဲ့ကျေးဇူးရှင်ဖြစ်တဲ့အတွက်ကျွန်တော်လူတတ်လို့ရပါလိမ့်မယ် ตาเยมะหุบเพ่เนี่ยหลุดยอกกว่าอะคู่หลุหลุลาหมอกเตอะที่จ้วยงวยส่องๆขึ้นเจซุเลยอ่ะตาบัวตื่นได้อะที่สะลุมะกุบเพ่ตะเพ่มาตับบ่เพ่เอตาตามายีเดียวชื่อเยซุล่ะ ได้จ้ะล่ะพี่ได้จ้ะหอบบ่ได้ตายตานนี่ลูกละช่ำมาตาตัวเอาช่ำหมองเนี่ยหลุดออกยุบแทบกว่าเนาะตารู้สีนี่อยู่อยู่อีฉะๆนี่แล้วจูซาจับมากว่าเฮียแล้วจะๆเนี่ยก็ไม่ทําบ่ ไปกูสึกฉะตัวมาแล้วตะไบนี่แหละอิ่บาเลยกว่าไปเวรน่ะไปคันซ่าไหนมาเด้ไปกังกงวันนี้บ่ได้บ่ปูเป็นเสียไม่รู้တော့บ่อูตาสึกฉะเลยจ้ะนี่เลือกเปล่าเสียเนาะตา ကျွန်တော်ရဲ့အဖေရင်မဟုတ်ပြင်မယ်အခုအဖေပြောတဲ့စကားတွေအားလုံးအ
把兄弟。打你有嘞。打牙骨下面。平日每天没事有人闹白嘛。ยังคาเซยคันเนี่ยคาเซกินยังมาสิกว่ายี่ลิเนี่ยเปียด้วยมาสิเคยสู้ต่อมาเนี่ยตาเลยปวดมาเลยตายโอเคตาเลยเคยตัวหัวเปียมาหรอกตาเคยเสียชะตาเลย一休，一休，
အင်ရှင်တို့အင်ရှင်တို့ဒီနေ့တွေ့ကျင်လို့ပါလဲရှင်ဟုတ်ကျွန်တော်တို့တကြီးနဲ့တွေ့ကျင်လို့ပါဗျာအော်အဖအရွာဦးကျောင်းဆရာတို့ရှိသွားတယ်ဆရာတို့ခေါ်ထားလို့လေဟုတ်ကဲ့ဒါဆိုကျွန်တော်တို့ဒီမှာခဏတော့ထိုင်ဆောင်လို့ရမှာဗျာဟုတ်ကဲ့ဆောင်ပါရှင်ဟုတ်ချက်တော့မရဘာတက်ပါဒါကျွန်တော်တကယ်ချင်းမောင်းရွှေပါကျွန်တော်ဟိုတကြီးနဲ့ဟိုကိစ္စရှိလို့လာတွေ့တာပါခင်ဗျာဟုတ်ကဲ့ကျမနာမည်စပယ်ပါဒါဆိုလို့ရှင်အကိုတို့တခုစားဖို့ကျမသွားစီစဉ်လိုက်အောင်မယ်နော်ဟုတ်ရောက်ပါနေပါသေးမဟုတ်ပါနဲ့အာနာစရာကြီးဗျာရောက်ပါတယ်အစပယ်မစိုးဘူးစပယ်နဲ့လည်းတင်းနေပါလေကြောက်တော့မယ်။အေးရှင်မဆောင်ပါဘူး။စိတ်နဲ့ပြတ်သွားပြီ။ဒီပါကွာ။ဘာတွေလဲကြည့်ရပါမယ်။ဟာ။ဩ။အဲ့ဒါတွေရောက်နေကြတာကို။သမီးကဘာမှအဲ့ဒါတွေကိုအဲ့ဝင်မပြူးထင်တယ်။ဟိုတကြီးသမီးမက်စပယ်ကဟိုအဲ့ဝင်ချိန်ပါတယ်။ကျွန်တော်တို့ကဟိုဘာမှစားချင်တာ။မော်ရီတို့ကဘာကိစ္စရှိလို့လဲ။တီလိုပါတကြီး။ငါပါပြောမယ်။မင်းပြောလေကွာကြားလိုက်တာ။ပြောပါ။ကျွန်တော်လည်းပတ်ခဲ့ပါဒါကျွန်တော်တငယ်ချင်းမောင်းဆွေပါအော်ကျွန်တော်ဟိုဘက်ရောက်လာနေပါတယ်အဲတကြီးကိုလာပြီးတော့အခုတောင်းတာပါကျွန်တော်တကြီးရှိကိုလာတဲ့အကြောင်းရတော့ကျွန်တော်အခုပတ်ခဲ့ငငယ်လေးတည်းပျောက်သွားတာပါအဲဒီနာရွာမှာရှိရဆိုတော့တကြီးလာခဲ့တာပါဒါနဲ့မြင့်ကဘယ်လိုပျောက်ဆုံးသွားတာလဲပျောက်သွားတာတော့ကျွန်တော်တို့ငငယ်လေးရဲ့ပျောက်သွားတာဗျာဒါပေမဲ့အခုချိန်မှာကျွန်တော်အကိုရှိသေးတယ်လို့ကျွန်တော်သတင်းချပါတယ်ကျွန်တော်အကိုခေါ်သွားတာကတော့ဓမြကိုမိုးချိုးလို့ပြည်ရပါတယ်အေးဓမြကိုမိုးချိုးဆိုတာတစ်ချိန်လုံးကဒီနေမှာနာမည်ရှိပေါ့ကွာအခုတော့အသက်အရွယ်ကြီးလာတော့စိတ်သွားရကိုမပါတော့ဘူးသူ့သားကဦးဆောင်နေတယ်ဒါဆိုတကြီးတို့လည်းအခွန်ကဘေးဆောင်ပါသူရွာကလည်းစက်ကြီးကိုအမြဲပေးနေရတာပဲကွာဟုတ်ကဲ့ပါတချင်အခုလိုကျွန်တော်တို့ရှင်းပြတဲ့ကျေးဇူးအများကြီးတင်ပါတယ်ဟိုကျွန်တော်ဘက်ကအခုညီလိုခဲ့လို့ရှင်လဲတချင်ကျွန်တော်တို့အခုညီပေးပါဒီအတွက်တော့မပူနဲ့စိတ်ချစမ်းပါဒီကောင်းနေုံကလည်းကျေနပ်တာမဟုတ်ဘူးကွာအေးတခုတော့ရှိတယ်ကွာဒီကောင်းနေနဲ့မင်းတို့ထိတ်တိုက်တော့မတွေ့မိစေနဲ့လေမှာပါနာဆိုတော့နေရလိမ့်မယ်တော့ဟုတ်ကဲ့ပါတကြီးအမအားဆိုရင်တကြီးကျွန်တော်တို့ခွင့်ပြုပါဗျာနေပါဦးမင်းတို့ကအခုဘယ်မှာတင်းမယ်လို့ဆုံးဖြတ်ထားလို့လဲအော်ဒါတော့ကျွန်တော်တို့နှစ်ယောက်ကတင်းစရာနေရာမရှိဘူးလေတကြီးဟုတ်ဒီလိုပါဆိုရင်လေကွာနိုင်မှာပဲတင်းပါကွာတို့အတဲ့အကူကြီးလည်းငါပေးမှာပေါ့ကဲမင်းတို့လည်းခီးလေးပန်းလာတယ်弟弟我没跟我离开呢没有算少我弟弟哦弟弟别别我不管别的哎那里别多忘了别的你看我现在呢你来你多我不理解我到哪里去你看弟弟留吧你说你到那边我没少少去留吧你看你有没有卡表没过来过多好弟弟，你有吃的吗？阿皮，你看那皮个。你呢？Thank you.
ထေးစုတလိုက်တာကိုရယ်ဒါနဲ့အကွက်မဲသွားမလို့လဲကျွန်တော်ပတ်ခဲ့ပါကျွန်တော်ညီတယောက်ပြောက်လို့လဲရှာနေတာပါအခုကဘယ်သွားလို့ဘယ်လာမှမသိဖြစ်နေတယ်အခုမိုးလည်းချုပ်တော့မှာပဲညီမတို့မှာပဲလိုက်တယ်လိုက်လေနောက်နေ့မနေ့မှာပဲခီးစက်ပေါ့ဟာတူမကြီးတူမလို့လေအခုနာမည်ကိုဘာခဲတဲ့ပေသီကိုတမီးကိုလည်းနောက်ရှေ့ရင်းနဲ့ကိုကကေနဲ့ခင်ခဲ့တာပါဟာကျေးဇူးတင်ပါတယ်ကွာပေသီဆိုတဲ့ကောင်ကလည်းရွာမှာသူ့ဖေအရှိန်ဝါနဲ့အရင်ဆိုးနေတာကွာတောင်းနဲ့မောင်ရင်ကဟောကျွန်တော်ကခီးသွက်တော့ပါဗျာအခုကတက်ကူကူနေရမှရှိလို့ဒီမှာတဲပြစီတဲ့ရပါတယ်ကွာတဲပါတဲပါကျေးဇူးများဒီမှာနေဦးလေမလိုပါဘူးကွာမလိုပါဘူးတူမကြီးခရီးရမောင်ပါကစားဖို့တော့ဖို့စီစဉ်ပေးလိုက်ဟုတ်ကဲ့ပါဦးလေးပေတိကိစ္စကိုကြည့်စီသွားလိုက်အောင်ငါညီရရောက်ဖြစ်တဲ့အတွက်မမေကိုလာတွေ့တာခမရကကျုပ်ရဲ့အကိုဖြစ်ဖို့တည်းအဲကြိုးစားဘာကြောင့်လဲဆိုတော့ခမရကတကူတမရလူတက်ကိုဖြစ်နေတယ်အေးငါခိုးရဲ့တိုက်တယ်လှူတယ်ဒါပေမဲ့ဘာလို့မတက်မင်းကငါ့ကိုအကူတယောက်နေနဲ့အကူမတော်ခြင်းမှုဆိုတော့လေမင်းကဘလို့ဖြစ်ချင်တာလဲဟမ်တော်ရတော့ဗျာပြောပါလေအဲ့တော့ခမည်းနဲ့ကျုံနေရညီကိုမတော်နိုင်ဘူးဗျာအဲ့တော့ခမည်းရင်သိမ့်မကျွန်တော်ရင်သိမ့်မတယောက်ဒီမှာအေးမှာပဲမင်းကမင်းကလည်းစင်ရှင်းမယ်အေးဟုတ်တယ်ကောင်းတယ်ငါကိုညီတယောက်နေနဲ့ညို့လာတွေ့တာမင်းကငါ့ကိုအကူတယောက်လိုသဘောမထားတော့လေရှင်းကြတော့မကွာအေးမင်းငါ့ကိုရှင်းဖို့တဲ့အခုနောက်ပါရှင်းရှင်းလိုက်ပဲကိုပတ်တဲ့အော်တန်ကြလို့အဲ့ဒါဝင်လာတာလေကျွန်တော်ဘာမှမပြောကျွန်တော်အိမ်မဲမဲလေးလက်အော်ရမယ်ဗျာအစပြိုင်းလိုက်တော့နော်ဟုတ်ကဲ့ပါဆွဲသွားမယ်နော်加油嘛！啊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 ！
ว่าคลิปเดียวพี่ตัวไอ้ยืนจิ้มแม่จ้าลาว่าจะนอนในถ้วยล่ะจ้ะงาตาเดียวเลยเบี้ยเอาตัวมาไม่สิบูบงาตาเลี้ยวเนาะไปยุ่งเสียเลยบ้างกูยุ่งเสียงาสิจ้าไปเนาะสิจ้าบ้างกูอ่ะกูบ้าไม่ใช่บ้าบูอะกูอะกูอะกูได้ได้เล่าเนาะเนาะไอ้ฮะไปเอาป่าวเนาะไอ้เหรออะไรบ่ติ๋อเบิ่งสิล่ะชิตุโอ้พี่แล้วก็นอกอายุอายุว่าช้าฮ่าฮ่าไม่เจ็บกว่ามาซะตามมาคุณน่ะป่าวกันเนาะเก็บป่ะอะไรบ่โหเต็มตามมาเนี่ยมาที่ด้วยเฮ้ยมาซะได้ยินว่าอย่าจ้วงจิ๋นหน่อยได้จ้ะถ้าอะไรด่าบ่แค่ลูกโหนำไปเลยนี่ฮ่าๆๆด่าบ่แค่กว่าด่าบ่แค่ฮ่าอีกว่าเมื่อพวกไอ้เจ้าโหกูหลุติเลยย่ะล่ะกูเลยเสิมกองมาဒါပေမဲ့ဘဝပြီဆိုတော့ဘာပြောရမှာလဲကွာတခုတော့ရှိတယ်ကွာလူဆိုတာကိုမှန်မှန်သိနေတာအမှန်ကိုရောက်မင်းကိုယ်တိုင်ပြင်ရလိမ့်မယ်အေးငါကသာပြောနေရတာမင်းပြင်ရောပြင်နိုင်မှာလားကျွန်တော်ပြင်နိုင်မှာလေဦးလေးကျွန်တော်အဖေကလည်းလမ်းမှောင်ရောက်ဖို့အတွက်တခြားမှာလိုက်ပါတယ်ကျွန်တော်အခုဒီကိုထွက်လာတယ်ဆိုကြတဲ့ကကျွန်တော်ညီလေးကိုကျွန်တော်တွေ့အောင်ရှာမယ်အသူနဲ့တွေ့ပြီလို့ရှိရင်တော့ကျွန်တော်ရဲ့အမောင်လောကကနေအလင်းဘဝရောက်အောင်ကျွန်တော်ကြိုးစားမှာပါအေးခုလိုကြားရတာဝမ်းသာပါတယ်မပါခဲ့ဒီမှာမှာခဲ့အတိတ်တရားဆိုတာလူတိုင်းမှာရှိတယ်အေးအဲ့ဒီအတိတ်တရားကိုကိုကိုတိုင်းပြုပြင်နိုင်မှာရမ်းမကိုရောက်မှာဦးလေးပြောတယ်ဘောပေါက်ဟုတ်ကဲ့ဦးလေးတော်တော်ဘောပါတယ်အခုလိုကျွန်တော်ကိုဆုံးမပြီးကျေးဇူးများလက်တင်ပါတယ်ဦးလေးနဲ့ကိုပါခဲ့ကစကားတောင်းနေကြတာဦးလေးဟင်တမိဓာရေရလို့တို့ဟာရဲ့အတွက်စဉ်းသွားရှင်းမိလားဦးအော်အေးအေးဟောတော့နဲ့မောပါခဲ့ပါခေါ်သွားလိမ့်ကြီးအရပါတယ်ဦးလေးကျွန်တော်မလိုက်တော့ပါဘူးမဟုတ်တာပဲကွာလိုက်သွားစမ်းပါဒါမင်းပါသွားမှာပေတိတို့ရံကကင်းမှာကွာအဲ့လိုလားโอเคအားလုံးထွက်လိုက်တော့ပါပဲအစီလက်ဘာလဲကြည့်ဘယ်ကြာတော့မာယူလိုက်
Jadi utama sah. Kau pakai aku, nampak siapa sih lu? Jadi. Uli ane ni terau, kau pakai apa rumah itu? Apa? Lu siapa ni? Oh, kau pakai lelu sih. Oh, ni tu nak siapa sih malu apa? Nampak bau. Kau pakai ulu, pio pio ane, kau pakai cawan ni halu. Nen cabi tu apa? Tahu. Ni aku pakai cawan ulu tibi tu apa? Kau pakai kamu kamu lalu dia lalu cina lalu ni ama muda, wahabi cina lalu ni ame. Kau pakai kamu kulemnya maya ni bisu ro, ama ni ane liu ya bu jua bu esyori. Ni aku lalu kau nale biri tu, cium ya itu mana? Kau leh aku ama ni ane liu ni jau. ชูซานี่แหละป่ะกูก็ยังไม่ดูได้อย่างเสียเมย์แต่ตัวนี้ดูวิธีการลุชินอ่ะอุบลีอ่ะพี่ที่อับจิตเอากูเข้าใจว่าเมย์พี่รออันนี้อับจิตอันนี้ลมยาวได้ดีจ้าลุชินกู คุณยังชอบรักแกว่าไหมยังรักอยู่นะคุณพักแค่บ้านสูรุ่นอะไรเดี๋ยวว่ากูบอกมาที่เด็ดที่เวทีบ้านมีดาวน์เนี่ยพี่ว่าชิมันนี่แกอยากเลยแล้วกูว่ากูบอกว่าเนี่ยกูมีดาวน์สูบีบีชิมันนี่พวกตัวกู把蛋蛋的嘞，啊！看伢阿哥的嘞，看伢也打扒开了，阿哥你别瞄了对不对？哎呦，看伢怠慢了，闲了，再点两个月，看伢新人来收银，就刚走开，看伢带路下来就是的，就，你是干嘛事业路阿龙嘞？走路的呢？ 是高冷吗？上不来这个，没，我们两个硬别吃的啦。哎，哎呀，没有俺高冷么？干那个，你是来没背我，没把了，别，啊，高冷了，好了，哈哈哈哈哈，要的，把冷来的，看伢对了，水马了，看伢对了。 要为咱这块，老子还没来呢。啊！大爷来这扛着呢，不就把狗塞家门口？啊啊！王八蛋，父母就业的人低价了，俺大多数都是低的。大，王八蛋，我先骗你吧。王八蛋。 父母就是分，他看你为么是干啥的，怎么跟人家的？父母就来，都打过把，干么事的，亲妈？大连也打来比。马表嘞，大连啊，父母就打来的。好的，哎，好的。他说：“哎，还是干么？过把干么事的？”大姐，我，今朝过把干么？我来接你呗，今朝困皮皮呗。没把路来多少嘛？你讲。
Mereka ni zat cuci ni, mereka pergi utara tu ada bumbu jus soalnya, macam siapa? Pakai sura ni, mereka tu tiga orang pun ni, mereka balai lulu mana? Tuh je, balai lulu macam apa? Bumbu jus ni, jangan api tu, jangan lepas macam ni ya. Bumbu jus tak tua ni, tak ada yang lebih yang sah. Cina aku pakai kulit cina tu yang siapa? Terus ni asal tu mesti kita siapa tu je? Cina aku pun bila. Eli, mesti anda adalah biaya biaya ni esok ni dua bawa. Dah ini dari uli yang itu dua. Di kau ni lusa sih dia kau ni mahu buat. Saya cakap. Kau pada, lu ada sih dia cina beli apa dia? Cina kau lusi dia beli, hebat lah. Lu apa? Aku lu melayan ha tu esong dan pilih tu aku. Yang macam ni semua macam mana? Bumbu jual tak lagi, tak lagi. Hau lah cuy. Kira pun muzu, ngaku yang ngaji sini, tetapi na, tapi mana tahu, pun muzu ha, ngapai u tak kebi. Aku di atas di Yueti, cuma mui sah-sah kene, dia ni tempe kene. Aku tu tak sih di yang lu biasa sah-sah kene. Aku perlu tadi lu dia aku, mana ni tak cium ini, ayat itu dia ni tak bijak. Aku cuma tak kenal kau. Mama tak kenal kau. Tuh tak melihat si ni dah. Joy, sekarang aku baik pun.大人是会讲啊，是看嘛，谁也不可怜么事，谁也没有在对话的时候，都要天天见你是呀。六八十个，不没有就那么死。 俺来雇他拉皮是了，都对困觉没过。乔伊，你是看我片？你刚才把人留下你是了，你上山，别熬着人不，好不啦？ 骗嘛嘞是呀，阿公大人是会讲啊，是看嘛，是呀，把客人们死，是呀，没有人对话的时候，都要天天见你是呀。你哪边有哪里？大人有心路呀嘞，大人嘛不老爱安息的时候啦，你对呀没？ 我这边了，我也是呀了。我这边说明个很难弄。
ตาเนี่ยอ๋อหาลงมาแล้วเราน่ะก็ไปแต่งงานกันมาเนี่ยกูก็ไปจองซินดาเนี่ยกูก็ไปกูเสิ่งซาเนี่ยหมดละอ๋อเนี่ยแหละเสิ่งซาอยู่แล้วก็ป่าวอ่ะไม่ดีงาตีบ่าเนาะกูไปตึกอ่ะไอ้ยะก็ชิๆอะตาอยู่ทางมาๆเนี่ยนี่น่ะแหละช้อได้หมดละอันเนี่ยเสิ่งซาเนี่ยมันงาตีบ่าเนาะอ๋อเนี่ยแหละเสิ่งซาบ่าสัวก็ตึกแก่ได้งาช้อนี่บ่าว การดูโลกน่าเหนื่อยกว่ากิซี่เรียเบี้ยกูน่าไม่ได้อยู่ฮะเมียช่วยมั่วเปลี่ยนอารมณ์ได้อยู่กว่าตัวใดบ้าแค่สุดแล้วก็มีแต่ตัวใดจ้าคู่เดียดีเลยยอมละดิกิซี่เรียกูอยากไปได้กับพี่มีเขาเลยกูอยากที่ไอ้สารีโจดีนี่ดูพากูไปได้กับพี่นี่ มีเปล่าพี่นายอาจจะเจอเราปัสสาวะไปเลยว่ะไม่เลยกว่าบ้านแค่เอามาตรวจตัวอย่างเสียงานรถพิเศษเปลี่ยนยังมาบ่โอ้กว่างานรถพิเศษเปลี่ยนยังมาบ่น้องสาวกว่ารู้อันที่เขาเชื่อใจแล้วเสียมาบ่กว่ากูจะไม่ฮะขมยาบ้านแค่สี่เดือนยาวอันยังจะมาตรวจตัวอย่างเสีย ไอ้ที่เรียนยานะจุดที่จะเชื่อจังจังหรอครับทำไมที่บ้านต้องตัวลงพี่ชัวร์ตาเดียวตัวเดียวก็แต่เนี่ยแหละท่าเดียวครับที่ที่เรียนเป่าจ้าลัวหรอขมยาบ่มโมจะนอนไหนตัวเสียจ้าอาจจะไม่ตัวลงพี่ฟ้องปักแค่ปักแค่ไม่แน่งาตัวจ้าตีรับบอกว่า นี่นั่นน่ะเนาะโอเคป่ะถ้าส่วนเองไม่อยากปากแก่เฉยดีกว่าโอ้โหตอนนี้กูรู้ว่ากูปากแค่ไหนปากแก่ยังนี่ส่งไม่สวยเลยโอ้ตอนนี้กูปากแก่เป็นมาสิเลยจะมาไม่ที่บ้านใช่ไหมใช่ป่ะปากแก่เป็นมาสิเลยจะมาไม่ที่เราเลย没有口袋，把该路路来了嘛不？是是，走。啊！啊！咱们打不了了。啊！行了，行了，啊，奶奶。啊啊啊！
สเปรย์ไม่ตัวละสเปรย์กูตาเรนุอุสพันตัวเลยว่ะเดี๋ยวสเปรย์กูตาเรนุพยายามพันตัวเลยโอเคตัวไม่ใช่นะกูก็ผู้รู้พี่จะน้องจังวะ ฉันเอาเดินในสเปรย์พังกันแล้วสิจ้าเว้ยฉันเอาสเปรย์มาย่าอย่างเก็บทุกเม็ดแต่จริงเชื่อตาที่ย้อนลุยอารมณ์สูบีรอฉันเอาอะไรกันเลยวะฉันยังต้อนอะไรไหมสิจ้าวะงาย้อนลุยสูบีรอไม่เอากูเลยเข้าบ้านไม่เอากูอะไรวะปีรถตั้งเส้นยาวเลยงาจ้องจ้าเก็บเม็ดโอเคสิจ้า ฮะไอ้เสียเปลี่ยนเนี่ยแหละกูชอบเลยเชียวเลยร้านไทยกว่าอุ้ยนี่นานๆเนี่ยกูบ้ากันตัวมันคุยบ้ามีร้านอะไรโดเว่นี่นานๆกูตาเรนโนอุสุพังก่อนเลยกว่าบ้าแค่เลยเบ็ดตัวนี่เลยมันตีบ่กูฉันไม่ชอบเบี้ยมละเอ๋งานเลยบ้าแค่กูไล่เชียร์ก็มันลาลูก อุ้ยไม่ต้องเลยฉันไม่ไล่เลยตัวเป็นยังมาชีวิตเราแต่เราไม่เปล่าเอ๊ะบ้าแค่ตัวตัวนี่จ้ะอยู่อะไรที่กัดได้เปียจีเรามาชีวิตไม่กว่าอุ้ยเราจะนั่งอะไรบ้างเนี่ยเอ๊ะอะไรเนี่ยจ้อยนี่นานาโก้ตาเรนโนอุสุพังคอตัวอะไรสุดละบ้าแค่กูเสียเปล่าเลยเนาะโอเคเปล่าเลยไม่ต้อง ช่วยไม่งาสิวบากิสันเลยล่ะเลยโอ้โหโอ้โหโอ้โหเฮ้ยไม่งาสิวลาเรกิสับบากิสับเลยลูกมีนี่นะนี่นะลูกอ้าวลูกไปพังนาลูกเลยพังไปเลยพังไปเลยงาเจ็ดตัวนี่นะเราตาเรียพังตัวเลยโหดติดใจไปเสียหนูมันเลยมาเอาเสียเก็บไว้ เห็นเจ้าเราตีใจเนาะตีใจไว้เสียปู่โมโจไม่มาตั้ง เจ้าเรื่องเจ้าผมมุ่งจะมาตักแค่ละกรมีย์มาตักกูผมมุ่งจะตัดไปเลยด่าละ
เมียสักครั้งมางาไม่ชื่อได้ฉิมมาสักครั้งตะคู่ลงเมียอป่ายซีเมียเมียบ่ลุ้จิเนี่ยต่วยผมโมโจเลยเมตะเกเนี่ยอะคู่อาเตชื่ออะไรงาเจ็ดตัวแน่นันดา มีแผ่นขอตอเลยสู้รอตอเลยที่จะเข้ามาไม่งาคุ้มไม่หล่นเลยไม่ได้ทางไหนตื่นไปแล้วสัญญาอเป็ดเชื่อมาเป็ดถอด好好些。 你妈叫我们弟弟，弟吧，哭，哎，昨天叫我舅，前天叫来了。哎，没留我们留个，幺二幺六年没输我们，毕业得先要多比点不，把得留来多下呗。俺都搞没留吧，把看来叫公司进来没？哎，搞了。你妈吃多了没啊？够巴得好了，你妈那吃多了，别家的吧？他们没。 เดียวเนี่ยเดียวเนี่ยสิเวซ่าจ้าเลยจ้าเกินเนาะชิดตุลีพี่ตัวจ้ามาบุตรนี่กูสัวที่ตัวจ้าพี่เชนเนาะบาเบ่พี่เบียวสูรีอาเก่าบ่นี่มาเลยนี่มาเราเนี่ยกูตุลูบาเกย์สันเลยลาพันแม่กูเชนดิมตีหูมาเลยแล้วจิมลูกมาเนี่ยมาตุลูลุยลานี่จ้าเดนี่ นาซี่อะไรดีบ้าล่ะเจ้าก็ยินดีว่าบ้าแค่กูยิ่งจะเหนียวเสียทีนะกูรำมั่วบุบ้าแค่เดียวบ้าแต่ก็เดียวเนี่ยบ้าแค่ยิ่งจะสู้รอ
하대.
Pakai. Mereka lalu dua orang. Ya. Ma pakai mo. Tu yang patet semua. Patet. Mereka keting sini wo. Patet soye no. Ini lupa tanya wo. Macam. Tanya gua. Tanya. Tanya. Hei. อีซี่ไปต่อยว่ะอ้าวมินเนี่ยจิตตัวเป็นไหนต่อหรอมาเรียกนี่นะเนี่ยตัวเองก็ไปต่อหรอมั้ยฉันว่าตัวเนี่ยได้รู้ยาอยู่ป่ะโหป่ะเด้มินดีโลเปลี่ยนโลมาผิดได้อยู่ป่ะมินก็เตียอุบัติอเปญแม็กก็สู่တော့เตียอุบัติเนี่ยเปลี่ยนเปลี่ยนกันปีมาไม่เปลี่ยนโลยามั้ยมินอยู่เอาเปลี่ยนโลยามั้ยมินอยากจะไปกว่ากูว่า เนี่ยน่ะสอบหนีบ่มั้ยเสียจ๋าอุบัติเหตุเป็ดแต่นี่โหกูจะช่วยเนี่ยไปสักแกไปเลยสิ เดี๋ยวที่หลุดดิโอกูจะทําไม่หลุดหรอกเดี๋ยวกูรีบไปบ่าเลยบ่าเต้แม่กูหลุดง้าวน้าเลยไปได้จริงๆไล่ทําไมง้าหลุดนี่อายแตกแก่เลยสรุปง้าอภิกูมากันหมดก็